ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་དེ་རིང་ཡང་ང་དང་སློབ་ཚན་ཨེ་ནས་ནང་པའི་ཆོས་ལ་འཇུག་པའི་སྒོ་དང་པོ་ཨེ་ནས་དེ་སློབ་ཚན་པོ་ཞུན་ཅིག་བཏང་ཡིན་ནོག། ཨེ་ནས་སོང་པ་སང་ན་ད་ང་དང་ཚང་མ་ལ་ཨེ་ནས་དང་ན་ཞུ་མཁན་ནང་ཙོགས་ལ་དེ་ནས་གོ་མ་ད་ཆོས་མི་ཚེ་འདི་ནང་ང་དང་ཆོས་རྣམ་པར་དག་པ་ཞིག་སྒྲུབ་པ་ལ་ཆོས་ལ་ཐོས་བསམ་བཅོས་ཏེ་གོ་ན་ཆོས་རྣམ་པར་དག་པ་སྒྲུབ་དགོས་ས་ནོག། ད་ཆོས་ལ་ཐོས་བསམ་བཅོས་ན་ཨེ་ནས་ཐོས་བསམ་པོ་ཨེ་ནས་ནང་པའི་ཆོས་ལ་ཨེ་ནས་གོ་མ་རང་ཆོས་ལ་འཇུག་ཙ་ན་ད་ནང་པའི་ཆོས་ཀྱི་སྒོ་དང་པོའི་ནང་ཞུགས་དགོས་ཟེར་པ་སང་ན། ཨེ་ནས་ད་ནང་པའི་ཆོས་ལ་འཇུག་པའི་སྒོ་དང་པོའི་ནང་ཨེ་ནས་དང་ན་ང་དང་ཞག་དང་ཞུན་ཅིག་ཡོང་མཁན་ནང་ཙོགས་ལ། ཨེ་ནས་ག་ཁེ་ཏེ་ན་གོ་མ་རང་ཨེ་ནས་ག་ང་དང་སྣོད་ཀྱི་སྐྱོན་གསུམ་སྤངས་ཏེ། ཨེ་ནས་དེའི་སྟེང་ན་དེ་ནས་ག་ཆོས་ལ་ཐོས་བསམ་སློབ་གཉེར་ཚུལ་བཞིན་དུ་བཅོ་ཙ་ན། ཨེ་ནས་རང་གི་དྲིན་ཅན་རྩ་བའི་བླ་མ་དང་དགེ་བའི་བཤེས་གཉེན་རྣམས་ལ་རྩེ་གཅིག་པའི་དད་པ་དང་གུས་པ་ཡིད་ཆེས། དེ་ན་ཙོགས་ལ་ཨེ་ནས་སངས་རྒྱས་ཆོས་དགེ་འདུན་ལ་རྩེ་གཅིག་པའི་དད་པ་དང་ཡིད་ཆེས་དང་ལྡན་པའི་སྒོ་ན་ཨེ་ནས་ཆོས་བཅོ་དགོས་ས་ནོག་ཟེར་མཁན་ནི་སྐོར་ལ་ཞུན་ཅིག་ཡོངས་པ་སང་ན། འོ་ན་ད་སངས་རྒྱས་ཆོས་དགེ་འདུན་གསུམ་པོ་ཁེ་ཏེ་ན་ང་དང་སྐྱབས་གནས་བསླུ་བ་མེད་པ་སྐྱབས་གནས་ཡང་དག་པ་ཡིན་པ་སང་ན། འོ་ན་དེ་ལ་དད་པ་དང་ཡིད་ཆེས་སྐྱེ་བ་ལ་ཨེ་ནས་སངས་རྒྱས་ཆོས་དགེ་འདུན་གྱི་ང་དང་ཡོན་ཏན་མཐོང་བའི་སྒོ་ན་ཡང་མིན་ན་ཡོན་ཏན་ཤེས་པའི་སྒོ་ན་ཨེ་ནས་དེ་ལ་དད་པ་དང་ཡིད་ཆེས་ཨེ་ནས་སྐྱེ་དགོས་ཟེར་པ་སང་ན། ཨེ་ནས་ད་དང་དེ་ནས་ང་དང་སངས་རྒྱས་ལ་ཨེ་ནས་ག་དད་པ་དང་ཡིད་ཆེས་སྐྱེ་བ་ལ་སངས་རྒྱས་ལ་ཡོན་ཏན་མཐོང་དགོས་ས་ནོག། སངས་རྒྱས་ལ་ཡོན་ཏན་མཐོང་བ་ན་ཨེ་ནས་སངས་རྒྱས་ཀྱི་ཡོན་ཏན་ག་ཟུག་ག་ཟུག་རེ་ཡོད་ཀྱག་ཞུ་མཁན་པོ་ཅིག། ཨེ་ནས་སངས་རྒྱས་ཀྱི་ཡོན་ཏན་ལ་ཨེ་ནས་མཐའ་དང་མུ་མེད་པ། འོ་དེ་ནས་ག་ནམ་མཁའ་དང་མཉམ་པ། འོ་ད་སོང་པ་སང་ན་སངས་རྒྱས་ཀྱི་ཡོན་ཏན་ཁེ་ཏེ་ན་ང་དང་འགྲོ་བ་སེམས་ཅན་ངོ་ནས་ཨེ་ནས་ག་ཁེ་ཏེ་ན་ཚད་བརྒྱབ་ན་ཙམ་ཞིག་འདུག་ཟེར་ལྟ་ན་ལྟ་ཉན་ཅེས་ཁོ་རང་མེད་པའི་སྐོར་ལ་ཨེ་ནས་དང་ང་དང་ཨི་ཀ་ན་ཞུན་ཅིག་དང་ཡོང་ས་ལེ། དཔེར་ན་ཨེ་ནས་མཁའ་ལྡིང་དབང་པོ་མཁའ་ལ་འགྲོ་འགྲོ་ན། ནམ་ཞིག་རང་སྟོབས་འབྲི་བས་ལྡོག་འགྱུར་གྱི། ནམ་མཁའ་ཟད་པས་ལྡོག་པར་མི་འགྱུར་གྱི། ཁྱོད་ཀྱི་ཡོན་ཏན་བརྗོད་པའང་དེ་ལྟར་ལགས་ཟེར་ཅིག། ཨེ་ནས་འོ་དེ་སྐོར་ལ་དང་ང་དང་ཨི་ཀ་ན་ཞུ་ཚར་ཏེ་ནོག། ད་དེ་རིང་འོ་ན་དེ་ཀ་ན་ང་དང་དེ་ནས་ག་ཁེ་ཏེ་ན་ད་སངས་རྒྱས་ལ་ཨེ་ནས་ཡོན་ཏན་ཅི་ཅི་ཡོད་ཀྱག་ཟེར་མཁན་པོ་ཅིག། ད་དེ་སྐོར་ལ་འོ་ན་ང་དང་སངས་རྒྱས་ཁེ་ཏེ་ན་ང་དང་སྐྱབས་བཅོལ་ལ་ནོག། དེ་ནས་ང་དང་འགྲོ་བ་སེམས་ཅན་རྣམས་སྐྱོབ་ཐུབ་པ་ལ་ཨེ་ནས་སྐྱབས་ཐུབ་མཁན་ནི་སངས་རྒྱས་ལ་ཡོན་ཏན་ག་ཟུག་ཞིག་དང་ལྡན་དགོས་ས་ནོག་ཟེར་ན། དཔེར་ན་ག་ང་དང་དེ་ནས་ནད་པ་རྣམས་ནད་ལ་སྐྱོབ་པ་ལ་ཨེ་ནས་སྨན་པ་མཁས་པ་ཞིག་ག་བསྟེན་དགོས་ས་ནོག། དེ་སྨན་པ་མཁས་པ་ཁེ་ཏེ་ན་ག་ཟུག་ཞིག་དགོས་ས་ནོག་ཟེར་མཁན་པོ་ཅིག། འོ་ད་དེ་ན་ནང་ཙོགས་ཙོགས་ལ་འོ་ཡོན་ཏན་འདི་དང་འདི་ལྡན་དགོས་ས་ནོག། ཡོན་ཏན་ཨི་ཟུག་ཞིག་དགོས་ས་ནོག། ཁོ་ཤེས་ག་སྨན་འགྲོ་བ་སེམས་ཅན་ནད་པ་ངོ་ནད་ལ་སྐྱོབ་པ་ལ་ཨེ་ནས་སྨན་པའི་ཁྱད་ཆོས་ཨི་ཟུག་ཞིག་ཚང་དགོས་ས་ནོག་ཟེར་མཁན་པོ་ཙོགས་ལ་ཨེ་ནས་ང་དང་སངས་རྒྱས་བཅོམ་ལྡན་འདས་ཡང་མིན་ན་སངས་རྒྱས་རྣམས་འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་སྐྱོབ་པ་ལ་འོ་ད་དེ་ནས་ག་ཁྱད་ཆོས་ཅི་དང་ཅི་ཞིག་ལྡན་དགོས་ས་ནོག་ཟེར་མཁན་པོ་ཅིག། འོ་ད་དེ་རིང་ང་དང་འོ་དེ་སྐོར་ལ་ཞུན་ཅིག་དང་ཡོང་ཅེས་ཟེར་ནོག་ཧ་ལེ་ད། སོང་པ་སང་ན་ད་དེ་ཡང་དེ་ནས་སངས་རྒྱས་ལ་བསྟོད་པ་ནང་བསྟོད་པའི་ནང་ཨེ་ནས་ག་ཁེ་ཏེ་ན་སློབ་དཔོན་རྟ་དབྱངས་ཀྱིས་སངས་རྒྱས་ལ་བསྟོད་པ་ཞིག་ཕུལ་ཏེ་ཡོད་ཀྱག། འོ་དེ་ནང་ཅི་གསུངས་ཏེ་ཡོད་ཀྱག་ཟེར་ན། བདག་ནི་སྟོན་པ་གཞན་སྤངས་ནས། བཅོམ་ལྡན་ཁྱོད་ལ་སྐྱབས་སུ་མཆི། དེ་ཅིའི་སླད་དུ་ཞེ་ན་ཁྱོད། སྐྱོན་མི་མངའ་ལ་ཡོན་ཏན་ལྡན་ཟེར་ཏེ། འོ་ད་སློབ་དཔོན་རྟ་དབྱངས་ཟེར་ནའང་འདྲ། ཨེ་ནས་ང་དང་སློབ་དཔོན་དཔའ་བོ་ཟེར་ནའང་འདྲ། མུ་སྟེགས་རྟ་དབྱངས་ཟེར་ནའང་འདྲ། མཚན་ཙོགས་ཟེར་ནོག་ཧ་ལེ། སོང་པ་སང་ན་ངེད་ཅག་ཚང་མ་མང་པོ་ཞིག་ག་ཐུགས་རྒྱུས་ཡོད་འགྲོ། ཨེ་ནས་སྔར་ནཱ་ལེནྡྲ་དེ་ནས་མུ་སྟེགས་པའི་སྟོན་པ་ཨེ་ནས་ཡང་མིན་ན་མུ་སྟེགས་པའི་བླ་མ་པ་མཁས་པ་ཧ་ཅང་དྲག་པོ་ཞིག་ནཱ་ལེནྡྲའི་ཨེ་ནས་མཁས་པ་པཎྜི་ཏ་ཀུན་ལ་ཨེ་ནས་འགྲན་བསྡུར་བཅོ་བ་ཡོངས་ཏེ། ཨེ་ནས་དེའི་སྟེང་ན་ནཱ་ལེནྡྲའི་མཁས་པ་ཀུན་ན་མཉམ་པོ་རྩོད་པ་རྩོད་དེ་མཐའ་མ་ཨེ་ནས་ཁོང་ཕམ་སྟེ་ཨེ་ནས་ནཱ་ལེནྡྲའི་དཔེ་མཛོད་ཁང་ཅིག་ཡིན་ན་བཀག་སྟེ་བོར་པ་སང་ན། ཨེ་ནི་ཁོང་ཁོ་རང་མཁས་པ་ཡིན་པ་སང་ན་ཨེ་ནི་འོ་དེ་དཔེ་མཛོད་དེ་ནང་དཔེ་ཆ་སིལ་ཙ་ན་བཀའ་འགྱུར་རི་ནང་བཀའ་འགྱུར་རི་ཕྱག་དཔེ་ཅིག་སིལ་ཙ་ན་ག་ནང་ཁེ་ཏེ་ནང་ཨེ་ནི་མུ་སྟེགས་རྟ་དབྱངས་ཟེར་མཁན་ཅིག་མ་འོངས་པ་ན་ཡོང་ང་ནོག། འོ་ཡོངས་ཏེ་ནང་པ་སངས་རྒྱས་པའི་ཆོས་ལ་སྐྱོན་བཙུགས་ང་ནོག། འོ་དེ་བཙུགས་ཙ་ན་ཨེ་ནི་ཨི་ཟུག་ཨི་ཟུག་རེ་ཡོང་ང་ནོག་ཟེར་ཏེ་ཁོ་རང་ཡོང་མཁན་ནི་དག་ས་མུ་སྟེགས་རྟ་དབྱངས་ཁོ་རང་ཡོང་ཅེས་སི་ཨེ་ནི་མ་འོངས་ལུང་བསྟན་ཙོགས་པོ་ཆ་ཚང་ཅིག་ དེ་ནང་གསལ་ཏེ་ཡོད་པ་སང་ན་སངས་རྒྱས་བཅོམ་ལྡན་འདས་ཀྱིས་ཁོ་བདེན་པ་རང་ད་སངས་རྒྱས་ལ་དད་པ་དང་ཡིད་ཆེས་སྐྱེས་ཏེ་ཐ་མ་ཁོང་རང་ནང་པ་ལོག་སྟེ་སངས་རྒྱས་ལ་བསྟོད་པ་ཞིག་ཕུལ་ཀྱག། འོ་བསྟོད་པའི་ནང་ཅི་གསུངས་ཏེ་འདུག་ཟེར་ན། བདག་ནི་སྟོན་པ་གཞན་སྤངས་ནས་གསུངས་ཏེ་འདུག་པ། འོ་ང་མུ་སྟེགས་པའི་སྟོན་པ་གཞན་ཚང་མ་སྤངས་ཏེ་ཟེར་ཏེ་ཧ་ལེ། ད་ཁོ་རང་གོ་མ་མུ་སྟེགས་པ་ཡིན་པ་སང་ན་མུ་སྟེགས་པའི་ཆོས་ཟེར་ན་ད་ཆོས་ཅོ་མཁན་ཅིག་ཡིན་ཏེ་ནང་པའི་ཆོས་ལ་དྲག་པོ་མུ་སྟེགས་པའི་ཆོས་དྲག་པོ་ཤེས་ཟེར་པ་སང་ན་ནང་པ་ནང་མཉམ་པོ་འགྲན་བསྡུར་བཅོས་ཏེ་ནང་པ་ཕམ་ཤུགས་ལ་ཡོང་མཁན་ཅིག་ཡིན་པ་སང་ན་འོ་དེ་ནང་ངས་ད་མུ་སྟེགས་པའི་སྟོན་པ་གཞན་སྤངས་ནས། བཅོམ་ལྡན་ཁྱོད་ལ་སྐྱབས་སུ་མཆི། འོ་ད་བཅོམ་ལྡན་འདས་མཉམ་མེད་ཤཱཀྱ་མདོར་བསྡུ་ན་སངས་རྒྱས་ཤཱཀྱ་ཐུབ་པ་ལ་སྐྱབས་བཅོལ་ཡིན་ཟེར་ཏེ། ཅི་ཕི་ཡ་ཟེར་ན་རྒྱུ་མཚན་ཅི་ཕི་ཡ་ཟེར་ན། དེ་ཅིའི་སླད་དུ། འོ་དེ་དོན་དག་པོ་ཅི་ཡིན་ཞུ་ན་ཟེར་ཏེ་ནོག། དེ་ཅིའི་སླད་དུ་ཞེ་ན་ཟེར་ན། འོ་དེ་ཁྱོད་རང་གིས་མུ་སྟེགས་པའི་སྟོན་པ་གཞན་ཚང་མ་སྤངས་ཏེ་ནང་པ་སངས་རྒྱས་པའི་སྟོན་པ་ཤཱཀྱ་ཐུབ་པ་ལ་སྐྱབས་བཅོལ་དགོས་ཤེས་སི་དོན་དག་པོ་ཅི་ཡིན་ཞུ་ན་ཟེར་ཏེ་ནོག་ངས། དེ་ཅིའི་སླད་དུ་ཞེ་ན་ཁྱོད། སྐྱོན་མི་མངའ་ལ་ཡོན་ཏན་ལྡན། འོ་དེ་ནི་ག་ནང་པ་སངས་རྒྱས་པའི་སྟོན་པ་སྟོན་པ་མཉམ་མེད་ཤཱཀྱ་ཐུབ་པ་གཙོས་པའི་སངས་རྒྱས་ཚང་མ་ལ་སྐྱོན་ཐམས་ཅད་སྤངས་ཡོན་ཏན་ཐམས་ཅད་ལྡན་ཏེ་འདུག། འོ་དེ་ནང་འོ་དེ་ནི་ག་ཁེ་ཏེ་ན་ངས་ཁྱོད་རང་ང་སྐྱབས་བཅོལ་ལེ་ཟེར་ཏེ་ནོག། འོ་མུ་སྟེགས་པའི་སྟོན་པ་ཚང་མ་ལ་དེ་ཚང་མ་ལ་སྐྱོན་མང་པོ་ཞིག་འདུག། ཡོན་ཏན་འོ་ད་སངས་རྒྱས་ནང་བཞིན་ཅིག་མི་ནུག། འོ་དེ་སོང་པ་སང་ན་ངས་མུ་སྟེགས་པའི་སྟོན་པ་གཞན་ཚང་མ་སྤངས་ཏེ་ནང་པ་སངས་རྒྱས་པའི་སྟོན་པ་མཉམ་མེད་ཤཱཀྱ་ཐུབ་པའི་དབང་པོ་གཙོས་པའི་སངས་རྒྱས་ལ་སྐྱབས་བཅོལ་ཡིན། ཅི་ཡ་ཟེར་ན་ནང་པའི་སངས་རྒྱས་རྣམས་འོ་སྐྱོན་མི་མངའ་ལ་འོ་ཡོན་ཏན་ལྡན་ཏེ་འདུག། སྐྱོན་མེད་པར་ཡོན་ཏན་ལྡན་ཏེ་ཁོ་ཡིན་ན་ཡིན་ནོག། ག་སངས་རྒྱས་ཟེར་མཁན་པོ་ཅིག་ང་དང་སངས་རྒྱས་སི་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་སྐྱོན་དང་ཉེས་པའི་རིགས་ཐམས་ཅད་སྤང་མཁན་ཅིག་ག་མ་གཏོགས་ང་དང་སངས་རྒྱས་ཞུ་བ་མ་ནོག། འོ་ཟུག་ཞིག་ག་མ་གཏོགས་ང་དང་སྟོན་པ་ཞུ་བ་མ་ནོག། འོ་སོང་པ་སང་ན་ད་ཡོན་ཏན་ནི་ག་རྒྱས་ཟེར་མཁན་པོ་ཅིག་ཤེས་བྱ་ཐམས་ཅད་ལ་ག་ཁེ་ཏེ་ན་གནས་ལུགས་ཐམས་ཅད་མངོན་སུམ་དུ་ལག་མཐིལ་གྱི་སྐྱུ་རུ་ར་བཞིན་དུ་གསལ་པོ་རྟོགས་ཏེ་གསལ་པོ་ཤེས་མཁན་ཅིག་ལ་མ་གཏོགས་ང་དང་སངས་རྒྱས་ཞུ་བ་མེད་པ་སང་ན་སངས་རྒྱས་ས་ལ་འོ་ཁྱད་ཆོས་འོ་ཟུག་ཞིག་ཚང་དགོས་ཟེར་པ་སང་ན་སྐྱོན་མི་མངའ་ལ་ཡོན་ཏན་ལྡན་གསུངས་ཏེ་ནོག་ལེ། འོ་ད་བདེན་པའི་རང་ད་ང་དང་བརྟག་དཔྱད་བཅོས་ཏེ་ང་དང་སློབ་སྦྱོང་བཅོས་ཏེ་ཡོང་ན་འོ་ད་དེ་ཚང་མ་སངས་རྒྱས་ལ་ཁྱད་ཆོས་ཚང་མ་བདེན་པ་རང་ཚང་སྟེ་ཡོད་པ་སང་ན་འོ་ད་ང་དང་སངས་རྒྱས་ལ་སྐྱབས་བཅོལ་ན་བཅོལ་རིན་ཆོག་པ་ཞིག། ཧ་ལས་དཔེར་ན་ག་ང་དང་དེ་ནི་པད་མི་ཧ་ཅང་དེ་ནི་ཇག་པ་རྐུན་མ་དགྲ་བོ་འོ་བཅོམ་མཁན་འཕྲོག་མཁན་ཨི་ཟུག་མང་པོ་ཡོད་སའི་གནས་ཤིག་ཡིན་ན་ང་དང་ཆ་དགོས་ཟེར་ན། འོ་ད་ང་དང་རང་ཡ་ཏོ་ཞིག་ག་ཟུག་ཞིག་དགོས་ས་ནོག་ཟེར་ན་འོ་ད་དེ་ཚང་མ་ནང་མཉམ་པོ་དེ་ཚང་མ་ན་ཁ་བརྡ་ཅོག་ཉན་མཁན་ཅིག། འོ་དེ་ཚང་མའི་ནང་འོ་དེ་ཚང་མ་ལ་ཧ་ལས་ག་མདོར་བསྡུ་ན་སྤུན་གོལ་བཅོས་ཏེ་ང་དང་ཨང་བ་ཁྲིད་ཐུབ་མཁན་ཅིག་ང་དང་ཡ་ཏོ་ཞིག་དགོས་ཟེར་རོ་མ་གཏོགས་ང་དང་རང་ཙོགས་ཤིག་ཡ་ཏོ་ཡོད་ན་དེ་ཕན་ན་མ་ནོག་བ། སོང་པ་སང་ན་དེ་ན་ན་ཙོགས་ལ་ང་དང་སྐྱེ་བ་སྔན་མ་བརྒྱ་ཕྲག་མང་པོ་ན་ལས་དང་ངན་པ་དང་བག་ཆགས་ངན་པ་དང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་ཐམས་ཅད་དང་བསྒྲིབས་ཏེ་བཀབ་སྟེ་ཡོད་པ་སང་ན་ད་དེ་ཟུག་བཀབ་སྟེ་ཡོད་མཁན་ནི་མི་ཞིག་འཁོར་བའི་ནང་ང་ཐར་ཏེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་བཀོད་ད་ལ་སྐྱོབ་ཐུབ་མཁན་ནི་སྐྱབས་གནས་པོ་སངས་རྒྱས་པོ་ག་ཟུག་ཞིག་དགོས་ཟེར་ཀྱག་ཟེར་ན་འོ་ད་སྐྱོན་མེད་པ་ལ་ཡོན་ཏན་ལྡན་མཁན་ཅིག། ཧ་ལས་འོ་ག་ཁེ་ཏེ་ན་གང་བོ་ཞིག་ག་ཅི་ཞིག་མདོར་བསྡུ་ན་ག་ཟུག་ཞིག་ལམ་སྟོན་མཛད་དགོས་ན་མཛད་ཐུབ་མཁན་ཅིག། འོ་འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་འོ་སྒྲོལ་བ་ལ་འཁོར་བའི་སྡུག་བསྔལ་ལ་བསྒྲལ་བ་ལ། འོ་དེ་ནི་ཁྱད་ཆོས་མང་པོ་ཅིག་ཚང་དགོས་ཟེར་པ་སང་ན་འོ་དེ་ཁྱད་ཆོས་པོ་ཅི་ཅི་ནོག་ཟེར་པོ་ཅིག་ད་དག་ས་འདི་ཀ་ན་འགྲོ་བ་སེམས་ཅན་གྱི་སྐྱབས་ཐུབ་པ་ལ་འཁོར་བའི་ནང་སྐྱབས་ཐུབ་པ་ལ་ཁྱད་ཆོས་བཞི་ཚང་དགོས་ས་ནོག་ཞུ་ནོག་ད་ལེ། འོ་ན་ཁྱད་ཆོས་བཞི་པོ་ཅི་ཅི་ནོག་ཞུ་ན་པོ་ཅིག་རང་ལ་འཇིགས་པ་མེད་པ། གཞན་སྐྱོབ་པའི་ནུས་པ་ཡོད་པ། ཕན་སེམས་ཆེ་བ། རང་འདོད་མེད་པ། འོ་ད་འོ་དེ་བཞི་ཚང་དགོས་ཟེར་ཀྱག། སོང་པ་སང་ན་ད་དེ་སུ་ལ་ཚང་སྟེ་ཡོད་ཀྱག་ཟེར་ན་འོ་ད་སངས་རྒྱས་བཅོམ་ལྡན་འདས་ལ་འོ་དེ་ཡོན་ཏན་བཞི་ཀ་ཚང་སྟེ་ཡོད་པ་སང་ན་འོ་སངས་རྒྱས་བཅོམ་ལྡན་འདས་ང་དང་སྐྱབས་གནས་བསླུ་བ་མེད་པ། སྐྱབས་གནས་ཡང་དག་པ། སྐྱབས་གནས་མཐར་ཐུག་པ། འོ་ད་སྐྱོན་མི་མངའ་ལ་ཡོན་ཏན་ལྡན་ཟེར་མཁན་པོ་ཁེ་ཏེ་ན་སུ་བཞུགས་ཏེ་ནོག་ཟེར་ན་འོ་ད་སངས་རྒྱས་བཅོམ་ལྡན་འདས་བཞུགས་ཏེ་ཡིན་པ་སང་ན་འོ་ད་སངས་རྒྱས་ལ་འོ་དེ་ཁྱད་ཆོས་ཚང་མ་ཚང་སྟེ་ནོག་ཞུ་ནོག། ད་འོ་ན་ཁྱད་ཆོས་དང་པོ་ རང་ལ་འཇིགས་པ་མེད་པ་སངས་རྒྱས་བཅོམ་ལྡན་འདས་ལ་ཀ་ཟུག་གི་ཚང་སྟེ་ནོག་ཟེར་མཁན་པོ་ཅིག་ང་ཏང་ཡང་དེ་ན་དྲི་བ་ཞིག་སླེབས་པ་ནོག། སོང་པ་སང་ན་སངས་རྒྱས་བཅོམ་ལྡན་འདས་ཧ་ལེ་སངས་རྒྱས་བཅོམ་ལྡན་འདས་ད་མདོར་བསྡུ་ན་སངས་རྒྱས་ཐམས་ཅད་ང་ཏང་འཕགས་པ་སྤྱན་རས་གཟིགས་ཡིན་ནའང་འདྲ། རྗེ་བཙུན་སྒྲོལ་མ་ཡིན་ནའང་འདྲ། བཅོམ་ལྡན་འདས་ཤཱཀྱ་ཐུབ་པ་ཡིན་ནའང་འདྲ། རྗེ་བཙུན་འཇམ་པའི་དབྱངས་ཡིན་ནའང་འདྲ། ད་དེ་ན་ཙོགས་ལ་རྒྱལ་བ་བྱམས་པ་མགོན་པོ་ཡིན་ནའང་འདྲ། སུ་དང་སུ་ཞིག་ཡིན་ནའང་མདོར་བསྡུ་ན་ནང་པ་སངས་རྒྱས་པའི་སངས་རྒྱས་ཟེར་གྱུར་བ་ལ་སྐྱབས་གནས་སུ་གྱུར་བ་ལ་སྐྱབས་གནས་སངས་རྒྱས་དཀོན་མཆོག་ཏུ་གྱུར་བ་ལ་ད་ཁྱད་ཆོས་བཞི་ཚང་དགོས་ཟེར་པ་སང་ན་གོ་མའི་ཀ་རང་ལ་འཇིགས་པ་མེད་པ། ད་རང་ལ་འཇིགས་པ་མེད་པ་སངས་རྒྱས་ཀ་ཟུག་ཞིག་ཡིན་ནོག་ཟེར་ན། སངས་རྒྱས་སི་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པའི་ད་མདོར་བསྡུ་ན་ཉོན་མོངས་པའི་ལ་ག་ཁེ་ཏེ་ན་སེམས་ང་ཏང་ཡོད་མཁན་ནི་དག་ས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་མ་རིག་པ་ཐེ་ཚོམ་ལྟ་བ་དེ་ཚང་མ་རེ་རེ་ནང་རེ་རེ་སངས་རྒྱས་བཅོམ་ལྡན་འདས་ཀྱིས་སྤངས་ཚར་ཏེ་ཡིན་པ་སང་ན་སངས་རྒྱས་བཅོམ་ལྡན་འདས་ཅི་འདུག། ཉོན་མོངས་པའི་སྒྲིབ་པའམ་ཉོན་མོངས་པའི་ཉེས་པ་ཐམས་ཅད་སེལ་ཚར་མཁན་ཡིན་པ་སང་ན་སངས་རྒྱས་བཅོམ་ལྡན་འདས་འཇིགས་པ་མེད་པ། དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་ཉོན་མོངས་པ་སྤང་ང་མ་ཟད་དེ་ཉོན་མོངས་པའི་བཞག་པའི་བག་ཆགས་ངན་པ། ཧ་ལེ་ལས་ངན་པའི་བག་ཆགས་ངན་པ་མང་པོ་ཞིག་ང་ཏང་དག་ས་ཚང་མ་ཡོད་པའི་རྟགས་པོ་ང་ཏང་སྟན་ཏེ་ནོག། སངས་རྒྱས་ལ་ལྟོས་མེད་པ་སང་ན་དེ་དག་ཐམས་ཅད་སྤངས་ཚར་ཏེ་ད་བདེན་པའི་རང་མངོན་པར་རྫོགས་པ་སངས་རྒྱས་ཏེ་ཡིན་པ་སང་ན་སངས་རྒྱས་བཅོམ་ལྡན་འདས་ཅི་ནོག། རང་ལ་འཇིགས་པ་མེད་པ། ད་གཞན་སྐྱོབ་པ་ལ་རང་ལ་འཇིགས་པ་མེད་པ་ཞིག་དགོས་ས་ནོག་གསུངས་ཏེ་ནོག་ད། དཔེར་ན་ང་ཏང་དེ་ཡག་ན་ང་ཏང་ཞུན་ཅིག་དང་ཡོང་ས་ལེ། རང་ཉིད་འཁོར་བའི་བཙོན་རར་བཅིངས་པ་ཡི། འཇིག་རྟེན་ལྷ་ཡིས་སུ་ཞིག་སྐྱོབ་པར་ནུས་ཟེར། འཇིག་རྟེན་པའི་ལྷ་ཀླུ་གཞི་བདག་ཚང་མ་ང་ཏང་སྐྱོབ་ནུས་ཅེས་ཡོད་མེད་ཀྱག། ཅི་ཟེར་ན་ཁོ་རང་ཁོ་རང་ད་རུང་འཁོར་བའི་སྡུག་བསྔལ་ཡིན་ན་ཁོ་རང་ཁོ་རང་སྐྱེ་བ་སྟིང་མ་ཤི་སྟེ་ན་ག་རུ་སྐྱེ་ཟེར་རང་དབང་མེད་མཁན་ནི་མི་ཞིག་སོང་པ་སེམས་འགྲོ་བ་ཞིག་སེམས་ཅན་ཞིག་སོང་པ་སང་ན་ཨེ་ནི་རང་ཉིད་འཁོར་བའི་བཙོན་རའི་ནང་བཅིངས་ཏེ་ཡོད་མཁན་ནི་མི་འགྲོ་བ་སེམས་ཅན་ཅིག་གིས་འགྲོ་བ་སེམས་ཅན་གཞན་སྐྱོབ་ཐུབ་པའི་ནུས་པ་ཁོ་རང་སྐྱོབ་ཉན་ཅེས་ཁོ་རང་མེད་ཀྱག་ཟེར་པོ་ཅིག། རང་ཉིད་འཁོར་བའི་བཙོན་རར་བཅིངས་པ་ཡི། འཇིག་རྟེན་ལྷ་ཡིས་སུ་ཞིག་སྐྱོབ་པར་ནུས་ཟེར་ཏེ་དེ་ཡང་ང་ཏང་ལག་ལེན་སོ་བདུན་མའི་ནང་གསལ་པོ་བཅོས་ཏེ་གསུངས་ཏེ་འདུག་ག་ལེ། སོང་པ་སང་ན་ད་སངས་རྒྱས་བཅོམ་ལྡན་འདས་ལ་དེ་ནུས་པ་ཡོད་པ་སང་ན་སངས་རྒྱས་བཅོམ་ལྡན་འདས་རང་ལ་འཇིགས་པ་མེད་པ་ཟེར་ཁྱད་ཆོས་པོ་ཚང་འདུག། ད་ཅི་ངས་ལྟ་ག་མ་ཞུས་ས་ག་རང་ང་ཏང་ནད་པ་ཚང་མ་ནད་ལ་སྐྱོབ་པ་ལ་སྨན་པ་ཁྱད་ཆོས་ཨི་ཟུག་ཨི་ཟུག་ཞིག་དང་ལྡན་པ་དགོས་ས་ནོག་ཟེར་མཁན་པོ་ཅིག་དེ་ནོག་ད། ག་ཁེ་ན་སྨན་པ་ཁོ་རང་གདེང་ཚོད་ཅིག་དགོས་ཟེར་ཀྱག། འདི་སེམས་ཅན་རྣམས་ལ་ང་སྨན་བཅོས་བཏང་སྟེ་སྨན་བཏང་སྟེ་རྒྱལ་ཁྲིད་ཐུབ་མཁན་ཅིག་རྒྱལ་ཅེས་སི་གནས་ལ་བཀོད་ཉན་ཅེས་རག་བསམ་རང་ལ་གདེང་ཚོད་ཡོད་མཁན་སངས་རྒྱས་བཅོམ་ལྡན་འདས་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་སྤངས་པ་སང་ན་རང་ལ་འཇིགས་པ་མེད་པ། རང་ཉིད་སུ་ཞིག་ལ་ཡང་འཇིགས་པ་མེད་པ། གང་ཞིག་ལ་ཡང་འཇིགས་པ་མེད་པ། གཞན་སྐྱོབ་པའི་ནུས་པ་དང་ནུས་པ་ཡོད་པ། ད་གཉིས་པའི་ཀ་དོ་ནོག། གཞན་སྐྱོབ་པའི་ནུས་པ་ག་ཟུག་ཡོད་ཀྱག་ཟེར་ན་ཧ་ལེ། རྫོགས་བྱ་མཐའ་དག་རྫོགས་པའི། སོང་པ་སང་ན་གཞན་སྐྱོབ་པའི། ད་གཞན་སྐྱོབ་པའི་ནུས་པ་སངས་རྒྱས་བཅོམ་ལྡན་འདས་ལ་ག་ཟུག་ཡོད་ཀྱག་ཟེར་ན་པོ་ཅིག། ག་ཡོན་ཏན་ག་ཟུག་ཞིག་ལྡན་དགོས་ཤ་ཡོད་ན་ཡང་དེ་ཐམས་ཅད་ང་ཏང་སངས་རྒྱས་ཞུ་མཁན་པོ་དེ་ནོག་པ། ཡོན་ཏན་ཐམས་ཅད་ལྡན་ཏེ་ཡོད་པ་སང་ན་གང་ཞིག་ག་ཟུག་ཞིག་ག་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན། སྐུའི་ཡོན་ཏན་གང་ཞིག་ག་འགྲོ་བ་སེམས་ཅན་ཞིག་ལ་ཆོས་བསྟན་དགོས་ཟེར་ན་དེ་ཀ་དག་ས་རང་སྤྲུལ་པ་ཅི་དང་ཅི་ཞིག་ཟེར་ན་བསྟན་ཉན་ཏེ་ཁོའི་མདུན་པའི་ཀ་སླེབས་ཉན་ཅེས་ཤིག། དེ་ན་ཙོགས་ལ་ག་ཟུག་ག་འགྲོ་བ་སེམས་ཅན་ལ་ཨེ་ནི་རང་དཀའ་ངལ་བར་དོ་སེལ་ཅེས་སི་བཀའ་སློབ་ལམ་སྟོན་ཅིག་སལ་དགོས་ཤ་ཡོད་ན་དེ་ཀ་ཁོང་བཀའ་སློབ་ལམ་སྟོན་ཁོ་རང་མདུན་ལ་དངོས་སུ་སྐྱོད་དེ་སྤྲུལ་པ་ཡིན་ན་དངོས་སུ་ག་ཟུག་ཞིག་བསྟན་ན་ཡང་མདུན་ལ་སྐྱོད་དེ་དེ་བཀའ་སློབ་ལམ་སྟོན་ཚང་མ་སལ་ཉན་ཅེས་སི་ནུས་པ་ཡོད་པ་སང་ན་ཁོང་གསུང་གི་ཡོན་ཏན་གྱི་སྒོ་ནས་གཞན་སྐྱོབ་པའི་ནུས་པ་དང་ལྡན་ཏེ་ཡོད་ཀྱག། དེ་ན་ཙོགས་ལ་ཐུགས་ཀྱི་ནུས་པ་དང་ལྡན་པའི་སྒོ་ནས་གཞན་སྐྱོབ་པའི་ནུས་པ་དང་ག་འགྲོ་བ་སེམས་ཅན་ཚང་མ་ལ་ཨ་མ་གཅིག་པའི་བུ་གཅིག་པའི་ཨ་མ་གིས་རང་གི་བུ་ལ་བརྩེ་བ་ནང་བཞིན་ཅིག་འགྲོ་བ་སེམས་ཅན་ཐམས་ཅད་ལ་ཟུག་གི་བརྩེ་བ་བྱམས་སྙིང་རྗེ་དང་ལྡན་པ་སང་ན་སངས་རྒྱས་བཅོམ་ལྡན་འདས་ལ་དེ་ནི་གཞན་ལ་བརྩེ་བ་དང་ལྡན་པའི་སྒོ་ནས་སྐྱོབ་པའི་ནུས་པ་ཡོད་པ། སོང་པ་སང་ན་གཞན་སྐྱོབ་པའི་ནུས་པ་ཅི་ཡོད་ཀྱག་ཟེར་ན་སྐུའི་སྒོ་ནས་སྐུའི་ཡོན་ཏན་དང་ལྡན་པའི་སྒོ་ནས་གཞན་སྐྱོབ་པའི་ནུས་པ་དང་ལྡན་པ། གསུང་གི་ཡོན་ཏན་དང་ལྡན་པའི་སྒོ་ནས་གཞན་སྐྱོབ་པའི་ནུས་པ་དང་ལྡན་པ། ཐུགས་ཀྱི་ཡོན་ཏན་ ཏན་དང་ལྡན་པའི་སྒོ་ནས་གཞན་སྐྱོབ་པའི་ནུས་པ་དང་ལྡན་པ་ཟེར་མཁན་པོ་ཅིག་ང་ཏང་ཅི་ཞུས་ཏེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་འོ་ད་གང་བོ་ཞིག་ག་དཔེར་ན་ང་ཏང་ག་འགྲོ་བ་སེམས་ཅན་ཅིག་དེ་བོ་ཞིག་ན་ཡང་ཡང་ཅིག་ག་འཛག་སྟེ་ཡང་ཅིག་ག་བུད་ཅེས་སི་ཉེན་ཁ་ཡོད་ན་ཁོ་ལ་ཁོ་སྐྱབས་ནས་ཁོ་སྐྱོབ་པ་ལ་འོ་ད་དེ་ནས་ཡང་ཅི་ཞིག་རྫུ་འཕྲུལ་དང་བྱ་དང་ཨེ་ནི་ང་ཏང་རི་དྭགས་དང་ད་མདོར་བསྡུ་ན་སེམས་ཅན་ག་ཟུག་ཞིག་ག་སྤྲུལ་ཏེ་ཡང་མེད་ན་བྲག་དང་ཟམ་པ་དང་ཆུ་ལ་སོགས་པ་ག་ཟུག་ཞིག་ག་སྤྲུལ་ཏེ་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་འགྲོ་བ་སེམས་ཅན་ན་སྐྱོབ་ཉན་ནེད་ཀྱག། འོ་སོང་པ་སང་ན་སངས་རྒྱས་བཅོམ་ལྡན་འདས་ལ་ཡོན་ཏན་ཐམས་ཅད་རྫོགས་པ་སང་ན་གཞན་སྐྱོབ་པའི་ནུས་པ་ཡོད་ཞུ་ནོག། ད་བདེན་པའི་ཨིན་ན་ཨིན་ནོག་ག་ལེ། སངས་རྒྱས་བཅོམ་ལྡན་འདས་ལ་ང་ཏང་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་མཁན་ནི་མི་ཞིག་ཨིན་ན་ཁོ་ལ་རྐྱེན་ངན་བར་ཆད་གང་གི་དབང་དུའང་མ་ཆ། འོ་དེ་ནས་རང་གི་འོ་དེ་ནས་ག་འདོད་པ་ཐམས་ཅད་ཡིད་བཞིན་དུ་བསམ་བློ་ནང་བཞིན་འགྲུབ་སྟེ་ཡོང་ཅེས་པོ་ཅི་ཡ་ཟེར་ན་ཁོའི་སྐྱབས་གནས་བཅོལ་ས་འོ་ཁེ་ཏེ་ན་མ་ནོར་བ་ག་ཁེ་ཏེ་ན། སྐྱབས་གནས་ཡང་དག་པ་ཞིག་ག་བཅོལ་ལེད་པ་སང་ན་ཁོ་རང་དགོས་ཤེས་པོ་ཅི་ཞིག་ཡོད་ན་ཅབ་ཐོབ་པ་ནོག་ལེ། དཔེར་ན་ང་ཏང་མི་ཞིག་གིས་རང་དེ་ངོ་ཞིག་ག་ཅ་ལག་དངོས་པོ་ཞིག་ག་གྱུར་མི་ཞིག་ག་རེ་བ་བརྒྱབ་སྟེ་མི་ཞིག་ག་ང་ཏང་ནན་དགོས་ཟེར་ན། འོ་ག་མི་ཞིག་ག་དེ་ཅ་ལག་དངོས་པོ་བཏང་ཉན་ཅེས་སི་ནུས་པ་ཡོད་མཁན་ཅིག་ཁོ་ཨ་དེ་ཅ་ལག་དངོས་པོ་ཡོད་མཁན་ཅིག་ཡོད་ན་ཡོད་ཅ་ལག་དངོས་པོ་ཡོད་ད་མ་ཟད་ཁོ་ཨ་བཏང་ཅེས་སི་བསམ་བློ་ནང་དེ་བཏང་ཕོད་པ་ཡོད་མཁན་ཅིག་ཡོད་ན་འོ་ཟུག་ཞིག་ག་ང་ཏང་རེ་བ་བརྒྱབ་ན་རེ་བ་བརྒྱབ་ན་རྒྱབ་རིན་ཆོག་པ་ཡོད་དེ་ནོག་ལེ། ཅི་ཡ་ཟེར་ན་ཁོ་ཨ་ཅ་ལག་པོའང་ཡོད་ཀྱག། ཡོད་ད་ནང་བཞིན་ཁོ་ཨ་བཏང་ཅེས་བཏང་ཉན་ཅེས་སི་ཕོད་པ་ནང་དེ་ཚང་མ་ཡོད་པ་སང་ན་འོ་ཟུག་ཞིག་ག་ང་ཏང་རེ་བ་བརྒྱབ་ན་རེ་བ་རྒྱབ་རིན་ཆོག་པ་ཞིག་ཡོད་མཁན་ནང་བཞིན་ཅིག་འོ་སངས་རྒྱས་བཅོམ་ལྡན་འདས་ལ་ང་ཏང་སྐྱབས་བཅོལ་ན་སྐྱབས་བཅོལ་བའི་འོ་ད་དེ་ནི་བཅོལ་རིན་ཆོག་པ་ཞིག་ཡོད་དེ་ནོག། ཅི་ཡ་ཟེར་ན་སངས་རྒྱས་ལ་ང་ཏང་སྐྱོབ་པའི་ནུས་པ་དང་ལྡན་པ་སང་ན་ནུས་པ་ཡོད་པ་སང་ན་ང་ཏང་སྐྱོབ་ཉན་ཅེས་སི་འོ་ཁྱད་ཆོས་ཚང་མ་ཁོང་ང་ཚང་སྟེ་ཡོད་པ་སང་ན་གཞན་སྐྱོབ་པའི་ནུས་པ་དང་ལྡན་པ་ཟེར་མཁན་པོ་འོ་དེ་ནོག། ད་གསུམ་པའི་ཀ་ཕན་སེམས་ཆེ་བ། འོ་ད་ཕན་སེམས་མེད་ན་འོ་དེ་ནི་འགྲོ་བ་སེམས་ཅན་ན་ཡང་སྐྱོབ་ཉན་ཅེས་སྐྱབས་གནས་མཐར་ཐུག་ཏུ་ཡོང་ཉན་ཅེས་ཁོ་རང་ཡོད་མེད་ཀྱག་ལེ། ཅི་ཡ་ཟེར་ན་སེམས་ཅན་ཐམས་ཅད་སངས་རྒྱས་བཅོམ་ལྡན་འདས་ཕན་སེམས་ཆེ་བ་ཡོད་དེ་ནོག་ཞུ་ནོག། ག་ཟུག་གི་ཡོད་དོ། སངས་རྒྱས་བཅོམ་ལྡན་འདས་ཨེ་ནི་བུ་གཅིག་པའི་ཨ་མས་རང་གི་བུ་ལ་ག་ཟུག་གི་བརྩེ་བ་ཞིག་ཡོད་མཁན་ནང་བཞིན་ཅིག་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་འགྲོ་བ་སེམས་ཅན་ཚང་མ་ལ་ཧ་ལེ་ང་ཏང་མདང་ཞུ་མ་ཞུ་ས་ཙན་དན་སྟེའུ་མཚུངས་པ་ལ་ཆགས་བྲལ་ཞེས་ནི་བརྗོད་པ་བཞིན་ཟེར་ན་འགྲོ་བ་སེམས་ཅན་ཐམས་ཅད་ལ་འོ་དེ་ནི་བུ་གཅིག་པའི་ཨ་མས་རང་གི་བུ་ལ་བརྩེ་བ་ཡོད་པ་ནང་བཞིན་ཅིག་བརྩེ་བ་ཞིག་ཡོད་པ་སང་ན་འོ་དེ་ནི་གཞན་ཕན་སེམས་ཆེ་བ་ཞུ་ཅེས་པོ་འོ་དེ་ནོག་ད་ལེ། འོ་དེའོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་ལ་ཡོད་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་ང་ཏང་འགྲོ་བ་སེམས་ཅན་ག་ཟུག་ཞིག་ཉམ་ཐག་པོ་ག་ཟུག་ཞིག་ཡིན་ན་ཐུགས་བརྩེ་བས་ཀུན་ནས་བསླངས་ཏེ་ཨ་ནི་དེ་སེམས་ཅན་གྱི་དོན་མཛད་ཅེས་སི་བསམ་བློ་མ་གཏོགས་འོ་དེ་སེམས་ཅན་ལ་དུས་ལ་ངའི་དགྲ་བོ་ཡིན་པ་དུས་ང་མ་མཐུན་པ་ཡིན་པ་ཨི་ཟུག་ཁོ་རང་ཡོད་མེད་ཀྱག། སངས་རྒྱས་ལ་ཡོད་མེད་པ་སང་ན་སེམས་ཅན་ག་ཟུག་ཞིག་ཡིན་ན་ཡང་ཧ་ལེ་ག་སེམས་ཅན་ཉམ་ཐག་པ་ག་ཟུག་ཞིག་ཡིན་ན་འོ་དེ་དག་སྐྱོབ་པ་ལ་འོ་ཕན་སེམས་ཆེ་བ་ཡོང་དགོས་སྲིད་པ་སང་སངས་རྒྱས་བཅོམ་ལྡན་འདས་ལ་ཕན་སེམས་ཆེ་བའི་ཡོན་ཏན་ན་ཚང་སྟེ་འདུག། འོ་ཐུགས་རྗེ་ཆེན་པོའམ་སྙིང་རྗེ་ཆེན་པོ་རང་རྒྱུད་ལ་མངའ་སྟེ་ཡོད་པ་སང་ན་འོ་ད་ཕན་སེམས་ཆེ་བ་དང་ལྡན་ཏེ་ཡོད་དེ་ནོག་ཞུ་ནོག། ད་བཞི་པའི་ཀ་རང་འདོད་མེད་པ། འོ་ད་དེ་དག་ཡང་སྔ་ནས་ཡོད་ཁྱེད་ཡོན་ཏན་དང་ཁྱད་ཆོས་ཚང་མ་ཡོད་ན་ཡང་འོ་དེ་དག་རང་འདོད་ཡོད་ན་ཡང་འགྲིག་ག་མེད་ཀྱག། སོང་པ་སང་ན་སངས་རྒྱས་བཅོམ་ལྡན་འདས་ནི་ཧ་ལེ་ག་ཁྱེར་ཏེ་ན། ཨེ་ནི་སྒྲུབ་པའི་མཆོད་པ་མཆོད་པས་མཉེས་ཀྱི་ཟང་ཟིང་གི་མཆོད་པ་མ་མཉེས་པ། འོ་ད་སངས་རྒྱས་བཅོམ་ལྡན་འདས་ན་ཚང་མ་ལ་ང་ཏང་ད་དུས་རྒྱུན་ན་ང་ཏང་ཞུ་བ་མེད་ད། འོ་མཆོད་པ་ཚང་མའི་ནང་ན་མཆོག་ཏུ་གྱུར་པ་ཨེ་ནི་སྒྲུབ་པའི་མཆོད་པ་ཡིན་ནོག་ཟེར་པོ། དེ་ན་ཡང་བཀའ་བཞིན་སྒྲུབ་པའི་མཆོད་པ་ཡིན་ནོག། འོ་སངས་རྒྱས་མཆོད་པ་ཟེར་པོ་ཅིག་སངས་རྒྱས་བཅོམ་ལྡན་འདས་ལ་ང་ཏང་ཅི་དང་ཕུལ་མཁན་དང་ཅི་དང་ཡོད་ན་སངས་རྒྱས་བཅོམ་ལྡན་འདས་ནང་འོ་ད་བདེན་པའི་ཨེ་ནི་ག་ཁྱེར་ཏེ་ནང་ཨེ་ནི་ག་ང་ཏང་དགེ་བའི་བཤེས་གཉེན་འོ་ལམ་སྟོན་མཛད་མཁན་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་གཙོས་པའི་ཁོང་ཚང་མ་ཨེ་ནི་དུས་རྒྱུན་ན་ཅི་ངེས་སྲིད་ཀྱག་ཟེར་ན་ཁོང་གིས་ང་ཏང་ཨི་ངོ་བཀའ་སློབ་ལམ་སྟོན་ཅིག་སལ་ཏེ་ཡོད་ན་འོ་དེ་ལམ་པའི་ནང་ང་ཏང་འགྲུལ་ལེ་ན་ཚང་མ་སང་ཁོང་ང་ཐུགས་ངེས་ཤེས་པོ་འོ་དེ་ཀ་ནས་ཡོང་བ་ཀྱག། སོང་པ་སང་ན་སངས་རྒྱས་བཅོམ་ལྡན་འདས་རྣམས་ཨེ་ནི་ག་ཁྱེར་ཏེ་ནང་ཨེ་ནི་ག་རང་འདོད་མེད་པ་ཟེར་མཁན་པོ་ཡོད་མཁན་པོ་ང་ཏང་ག་ཟུག་གི་ཧ་གོ་བ་ནོག་ཟེར་པོ་ཅིག། འོ་འགྲོ་བ་སེམས་ཅན་གྱི་དོན་ལ་ཆོས་ཤིག་གསུངས་ཏེ་ཐུགས་བརྩེ་བས་ཀུན་ནས་བསླངས་ཏེ་ཆོས་ཤིག་གསུང་ང་ནོག། འོ་དེ་ཆོས་པོ་གསུང་ངན་པོ་དེ་འགྲོ་བ་སེམས་ཅན་རྣམས་འོ་དེ་ཆོས་པའི་ལམ་པའི་ནང་འགྲུལ་ལན་པོ་ཅིག་དེ་ན་ཐུགས་ངེས་སྲིད་ཀྱག་མ་གཏོགས། འོ་ད་དེ་ནི་ང་ཏང་ཙོགས་ལ་ཨེ་ནི་ཟ་ཆས་འཐུང་ཆས་རེ་བཏང་མཁན་ཡོད་ན་འོ་དེ་ལ་ཐད་པོ་ཡོད་མཁན། ཨེ་ནི་ག་མི་ཞིག་གིས་ཨི་ངོ་བ་དེ་ནི་ཟ་ཆས་འཐུང་ཆས་ཡ་མེད་ཅི་དང་ཕུལ་མཁན་མེད་ན་དེ་ལ་ངེས་པོ་མེད་མཁན་པོ་སངས་རྒྱས་བཅོམ་ལྡན་འདས་ལ་ཡོང་བ་མེད་ཀྱག། སོང་པ་སང་ན་འོ་མཆོད་པ་ཚང་མའི་ནང་ལ་མཆོག་ཏུ་གྱུར་པ་སངས་རྒྱས་ལ་ང་ཏང་བསྙེན་བཀུར་ཅིག་ཞུས་ན་མཆོད་པ་ཞིག་ཕུལ་ལད་ན་འོ་ཚང་མ་སང་རྒྱལ་ཤོས་པོ་ཅི་ཡིན་ཀྱག་ཟེར་ན་བཀའ་བཞིན་སྒྲུབ་པའི་མཆོད་པ། བཀའ་བཞིན་སྒྲུབ་པའི་མཆོད་པ་ཟེར་ན་ཨི་ངོ་བཀའ་སློབ་ལམ་སྟོན་ག་ཟུག་ཞིག་སལ་ཏེ་ཡོད་ན་འོ་དེ་ལམ་པའི་ནང་ང་ཏང་འགྲུལ་ཉན་ན་ཚང་མ་སང་མཆོད་པ་དྲག་པོ་བོ་འོ་དེ་ནོག། དཔེར་ན་རྒྱལ་བ་ཐམས་ཅད་མཁྱེན་པས་གསུང་བ་མིན་བ། ངའི་སྐྱེས་སྐར་ལ་ཁྱེད་ཅག་ངོ་ནས་ང་རྔན་པ་ཞིག་བཏང་ཡོད་ན་ཁྱེད་ཅག་ཚང་མ་སེམས་པ་བཟང་པོ་བཅོས། ང་ཚང་མ་སང་རྔན་པ་ཆེ་ཤོས་པོ་འོ་དེ་ཡིན་མོལ་འདུག་ག་ལེ། འོ་སོང་པ་སང་ན་དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་སི་སང་དེ་ན་གསུང་ང་ནོག། འོ་ག་ཁྱེད་དེ་ན་ངའི་བཀའ་སློབ་ལམ་སྟོན་སལ་མཁན་པའི་ནང་ཁྱེད་ཅག་ཚང་མ་འགྲུལ་ཅིག་ཨང་ང་ཚང་མ་སང་སེམས་པ་དགའ་ཤོས་ཐུགས་མཉེས་ཤོས་པོ་འོ་དེ་ན་ཡོང་ང་ནོག་མོལ་ཏེ་མོལ་ཡོད་པ་སང་ན་འོ་དེ་ནི་རང་འོ་དེ་ན་ཅི་ཧ་གོ་བ་ནོག་ཟེར་ན་རང་འདོད་མེད་པ། འོ་ད་དཔེར་ན་ང་ཏང་རེ་ཙོགས་ང་ཏང་ཚང་མ་ཡིན་ན་ཅི་ཡ་ནོག། འོ་ང་ཏང་ཨིན་བ་རྒྱལ་ལ་ཅོ་མཁན་རེ་ཨིན་བ་ཕུལ་མཁན་འདུག་མཁན་ཨིན་བ་ཅ་ལག་ཁྱོང་མཁན་རེ་ཡོད་ན་དེ་འུ་ལ་ཐད་མཁན། ཡང་གཞན་ཅི་དང་མ་འོ་དེ་ཟུག་མ་ཅོ་མཁན་ཨི་ཟུག་མ་ཁྱོང་མཁན་ཡོད་ན་དེ་ལ་མ་ཐད་པ་རང་འདོད་ཡོད་པའི་རྟགས་པོ་འོ་དེ་ནོག་ལེ། འོ་སངས་རྒྱས་བཅོམ་ལྡན་འདས་ལ་རང་འདོད་མེད་པ་གཞན་སེམས་ཅན་གྱི་དོན་སྒྲུབ་ན་བསམ་པའི་བསམ་བློ་མ་གཏོགས་མེད་པ་སང་ན་འོ་ད་འགྲོ་བ་སེམས་ཅན་ནི་སྐྱོབ་ཐུབ་པ་ལ་འོ་ང་ཏང་སངས་རྒྱས་པོ་ཁྱེད་དང་ཁྱད་ཆོས་ག་ཟུག་ཞིག་དང་ཚང་དགོས་ས་ནོག་ཟེར་ན་རང་འདོད་མེད་པ་ཞིག་དགོས་ས་ནོག། འོ་ད་བཞི་པའི་ཀ་འོ་དེ་ནོག། སོང་པ་སང་ན་ད་ཉེ་རིང་ང་ཏང་དེ་རིང་འདི་ཀ་ཅི་ཞུས་ཏེ་ནོག། འོ་འགྲོ་བ་སེམས་ཅན་གྱི་སྐྱབས། འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་སྐྱབས་ཐུབ་པ་ལ་དེ་སངས་རྒྱས་པོ་ལ་ཁྱད་ཆོས་ག་ཟུག་ཞིག་དང་ཚང་དགོས་ས་ནོག་ཟེར་མཁན་པོ་ཅིག་རང་མགོ་མའི་ཀ་རང་ལ་འཇིགས་པ་མེད་པ། གཉིས་པའི་ཀ་གཞན་སྐྱོབ་པའི་ནུས་པ་ཡོད་པ། གསུམ་པའི་ཀ་ཕན་སེམས་ཆེ་བ། བཞི་པའི་ཀ་རང་འདོད་མེད་པ་དང་འོ་དེ་ཁྱད་ཆོས་བཞི་ད་ངེས་པར་དུ་ཚང་དགོས་ཟེར་ཀྱང་ནང་པ་སངས་རྒྱས་པའི་སྐྱབས་གནས་མཐར་ཐུག་སངས་རྒྱས་ཡང་མ་ན་སངས་རྒྱས་དཀོན་མཆོག་ཟེར། འོ་སངས་རྒྱས་དཀོན་མཆོག་ག་ཁྱད་ཆོས་ག་ཟུག་ཞིག་ཚང་དགོས་ས་ནོག། འོ་ང་ཏང་སྐྱོབ་ཐུབ་པའི་ང་ཏང་སྟོན་པ་བོ་ལ་ཁྱད་ཆོས་ག་ཟུག་ཞིག་ཚང་དགོས་ས་ནོག་ཟེར་ན་འོ་དེ་ཁྱད་ཆོས་བཞི་ཚང་དགོས་ས་ནོག་ཟེར་ཏེ་ད་ང་ཏང་ཐག་ཆོད་དེ་ཞུ་ན་འགྲིག་ག་ནོག། འོ་སོང་པ་སང་ན་ད་དེ་རིང་ང་ཏང་འོ་ད་དེ་ནས་ག་ཁྱེད་དེ་ནང་འོ་ནང་པའི་ཆོས་ལ་འཇུག་པའི་སྒོ་དང་པོའི་ནང་འོ་ད་དེ་ནས་སངས་རྒྱས་བཅོམ་ལྡན་འདས་ལ་འོ་དེ་ནས་ང་ཏང་ཚང་མ་འགྲོ་བ་སེམས་ཅན་རྣམས་ནང་པ་སངས་རྒྱས་པའི་སྐྱབས་གནས་མཐར་ཐུག་ཨེ་ནས་སངས་རྒྱས་དཀོན་མཆོག་ག་ཁྱད་ཆོས་ག་ཟུག་ཞིག་ཚང་དགོས་ས་ནོག་ཟེར་མཁན་ནི་སྐོར་ལ་འོ་ད་ང་ཏང་མདོར་བསྡུས་མདོར་བསྡུས་བཅོས་ཏེ་ཨེ་ནས་ཞུས་ཏེ་ནོག། ད་དེ་ཚང་མ་ཞིབ་ཅིང་ཕྲ་བ་ནི་འོ་ང་ཙོགས་ཀུན་ལ་ཞུ་ཤེས་ཤེས་སང་མེད་ཀྱག། ཞུ་ཉན་ཅེས་སང་མེད་ཀྱག། ཨིན་ན་ཡང་ད་ང་རང་ཙ་པིག་ཁ་ལེགས་ཉམས་མྱོང་ཙ་པིག་ཤེས་མཁན་པོ་ཨེ་ནས་ངེད་ཅག་ཚང་མ་དེ་ནས་བརྩེ་བའི་ཀུན་ནས་བསླངས་ཏེ་ཨེ་ནས་ངེད་ཅག་ཚང་མ་ད་བདེན་པའི་ཨིན་ན་ཨེ་ནས་ང་ཏང་ཚོགས་པའི་ནང་སློབ་སྦྱོང་ང་དོན་གཉེར་ཡོད་མཁན་སྦྱང་འདོད་ཡོད་མཁན་འོ་དེ་ནས་དུས་དང་རྣམ་པ་ཀུན་ཏུ་ཆོས་བསམ་མཁན་ནི་མི་མང་པོ་ཞིག་བཞུགས་སྲིད་པ་སང་ན་འོ་ད་ངེད་ཅག་ཚང་མས་འོ་ད་ཙ་པིག་ཚིག་རེ་རེ་གཉིས་གཉིས་ཕན་ན་བསམ་པས་དེ་ནས་ངེད་ཅག་ཚང་མ་ཐུགས་བརྩོན་མཛད་ན་བསམ་སྟེ་ཨེ་ནས་ངས་ང་རང་སང་ད་འཇོན་མཁན་ཉན་མཁན་སྐྱོབ་མཁན་པོ་ཨེ་ནས་ཧུ་ཤར་ཞུས་ཏེ་ཞུ་དགོས་ཤེས་སི་དོན་དག་པོའང་ཨེ་ནས་དེ་ན་ཡིན། སོང་པ་སང་ན་ངེད་ཅག་ཚང་མས་འོ་དུས་དང་རྣམ་པ་ཀུན་ཏུ་ཆོས་ལ་བརྩོན་འགྲུས་མཛད། ཆོས་ལ་ཐུགས་སྣང་མཛད། ཆོས་སྦྱང་ང་མཛད། ཨེ་ནི་ང་ཏང་ཚེ་འདི་ཡ་སྐྱིད་པོ་ཡོང་ང་མ་ཟད་ཚེ་རབས་ན་ཚེ་རབས་ཡང་ཡང་འཛོམས་ཏེ་ང་ཏང་ཚང་མ་ཡང་ཡང་མཇལ་ཏེ་ཨེ་ནི་ང་ཏང་ཚང་མ་གཅིག་ནང་གཅིག་ཡ་ཕན་ཐོགས་ཡོང་ཅིག། གཅིག་ནང་གཅིག་ཡ་ཨེ་ནི་ཕན་ཐོགས་བཅོ་ཅིག། འོ་དེ་ནི་ཚེ་འདི་ཕྱི་ཐམས་ཅད་ཨེ་ནི་འགྲོ་བ་སེམས་ཅན་གཞན་གྱི་དོན་ཐམས་ཅད་ང་ཏང་བཅོ་ཅེས་སི་བཅོ་ཉན་ཅེས་སི་གོ་སྐབས་ཅིག་དང་ནུས་པ་ཞིག་ང་ཏང་ཡོང་ཅེས་ཡོད་དེ་ནོག། སོང་པ་སང་ན་འོ་དེ་དོན་དག་ང་ཏང་ཞུ་དགོས་ཤེས་པའང་དེ་ན་ནོག། སོང་པ་སང་ན་ཚང་མ་ལ་ཐུགས་རྗེ་ཆེ།